ଭାରତବର୍ଷରେ ବହୁ ପ୍ରାଚୀନ କାଳରୁ ବିଭିନ୍ନ ଜୀବଜନ୍ତୁଙ୍କୁ ପୂଜା କରିବାର ପରମ୍ପରା ରହି ଆସିଛି। ଗୋମାତା ହିନ୍ଦୁ ଜାତିର ନମସ୍ୟ ଓ ଗୋମାତା ଦେହରେ ସମସ୍ତ ଦେବାଦେବୀ ନିବାସ କରନ୍ତି ବୋଲି ବିଶ୍ୱାସ ରହିଛି। ବୃଷଭ ମହାଦେବଙ୍କ ବାହନ ଓ ପୂଜ୍ୟ। ସେମିତି ସର୍ପ ବା ନାଗ ଦେବତା ପୂଜାର ପରମ୍ପରା ଆମର ବହୁ ଶାସ୍ତ୍ର ଓ ପୁରାଣ ମାନଙ୍କରେ ଦେଖାଯାଏ। ଅନନ୍ତ ସାଇ ବିଷ୍ଣୁ ସପ୍ତଫଣୀ ନାଗ ଉପରେ ଶୟନ କରିଛନ୍ତି। ସଦାଶିବ ମା କାଳୀ ଓ ଦୁର୍ଗାଙ୍କର ଭୂଷଣ ନାଗ। ବାସୁକୀ ନାଗ ପୃଥିବୀକୁ ଶିରରେ ବହନ କରିଛି। ଲକ୍ଷ୍ମଣ ଓ ବଳରାମ ଶେଷ ନାଗଙ୍କ ଅବତାର ବୋଲି କଥା ରହିଛି। ବଳରାମ ମହାପ୍ରୟାଣ ବେଳେ ନାଗ ରୂପ ଧରି ସାଗର ମଧ୍ୟରେ ଉଭେଇ ଯାଇଥିଲେ। ସମସ୍ତ ଶିବ ମନ୍ଦିରରେ ନାଗଫଣା ତଳେ ଶିବଲିଙ୍ଗ ବିରାଜମାନ କରନ୍ତି। ମହାଭାରତରେ ଦ୍ୱିତୀୟ ପାଣ୍ଡବ ଭୀମଙ୍କ ବିଷରରୁ ଭକ୍ଷଣ ଜନିତ ବିଷନାଗମାନେ ହରଣ କରିଥିଲେ। ସେ ପୁଣି ନାଗକନ୍ୟା ବେଲାବଳୀକୁ ବିବାହ କରିଥିଲେ, ଯାହାଙ୍କ ଗର୍ଭରୁ ବେଲାଳସେନ ଜନ୍ମ ହୋଇଥିଲେ। ଅର୍ଜୁନଙ୍କର ଜଣେ ପତ୍ନୀ ଉଲ୍ଲୁପୀ ନାଗକନ୍ୟା ଥିଲେ ଓ ତାଙ୍କ ଗର୍ଭରୁ ପୁତ୍ର ଇରାବନ୍ତ ଜନ୍ମ ହୋଇଥିଲେ। ଅଶ୍ୱେଷଣ ନାଗ କର୍ଣ୍ଣର ବାଣରେ ଅବସ୍ଥାନ କରି ଅର୍ଜୁନଙ୍କ ଖାଣ୍ଡବ ବନ ଦହନର ପ୍ରତିଶୋଧ ନେବା ଉଦ୍ୟମ କରି ବିଫଳ ହୋଇଥିଲେ। କଳି ପ୍ରଭାବରୁ କର୍କଟକ ନାଗର ବିଷଜ୍ୱଳାରେ ରାଜା ନଳ କୁରୂପ ହୋଇ ଦମୟନ୍ତୀଙ୍କ ଠାରୁ ବିଚ୍ଛିନ୍ନ ହୋଇଯାଇଥିଲେ। ବାସୁକୀ ନାଗକୁ ଖୁଆ ରଜ୍ଜୁ କରି ସାଗର ମନ୍ଥନ ହୋଇଥିଲା। ପରମଶାସ୍ତ୍ର ଭାଗବତର ବ୍ୟାଖ୍ୟାନ ହୋଇଥିଲା। ପରୀକ୍ଷିତ ମହାରାଜାଙ୍କୁ ତକ୍ଷକ ନାଗ ଦଂଶନ କରୁ ବୋଲି ବ୍ରହ୍ମ ଅଭିଶାପରୁ। ପଶ୍ଚିମବଙ୍ଗ ଓ ଆସାମରେ ନାଗଦେବୀ ମନସାଙ୍କୁ ପୂଜା କରାଯାଏ। ତାମିଲନାଡୁର ନାଗେରକୈଲ ଠାରେ ନାଗ ଦେବତାଙ୍କର ବିଶାଳ ମନ୍ଦିର ଅଛି ଓ ସେଠାରେ ପ୍ରତ୍ୟହ ନାଗ ପୂଜା ହୁଏ। ଭାରତୀୟ ଶାସ୍ତ୍ର ପୁରାଣ ଓ ଇତିହାସର ନାଗ ସମ୍ବନ୍ଧିତ ବହୁ କାହାଣୀ ଓ ଆଖ୍ୟାୟିକା ମାନ ରହିଛି। ପୁଣି ବଦାଭ୍ୟାସ ଛାଡୁନଥିବା ବ୍ୟକ୍ତିକୁ ଭାଗବତ ବାଣୀ ପ୍ରୟୋଗ କରି କୁହାଯାଏ, ସର୍ପରେ ଜାତ କଲୁ ମୋତେ ସ୍ୱଭାବ ଛାଡ଼ିବି କେମନ୍ତେ। ଏସବୁକୁ ଅନୁଧ୍ୟାନ କଲେ ବୁଝାଯାଏ ଯେ ଭାରତରେ ନାଗ ବା ସର୍ପ ପୂଜାର ପରମ୍ପରା ବହୁ ପ୍ରାଚୀନ। ନାଗ ପୂଜା ତାମିଲ ଓ ତେଲୁଗୁ ସମ୍ପ୍ରଦାୟ ଭିତରେ ବହୁଳ ପ୍ରସାର ଲାଭ କରିଛି। ଏହି ପରମ୍ପରାରେ ଗୋଟିଏ ପୂଜା ହେଉଛି କାର୍ତ୍ତିକ ଶୁକ୍ଳ ପକ୍ଷ ଚତୁର୍ଥୀ ଦିନ ନାଗ ଦେବତାଙ୍କ ପୂଜା। ଏହା ନାଗ ଚତୁର୍ଥୀ ବା ନାଗଲ ଚତୁର୍ଥୀ ଭାବେ ପରିଚିତ। ନାଗ ପୂଜନ ହିନ୍ଦୁ ନାରୀମାନଙ୍କର ଅନ୍ୟତମ ପ୍ରଧାନ ବ୍ରତ। ଏହି ବ୍ରତ ପ୍ରଚଳିତ ହେବା ପଛରେ ଏକ ସୁନ୍ଦର କିମ୍ବଦନ୍ତୀ ଅଛି। ବହୁଦିନ ତଳେ ଅବନ୍ତୀ ଦେଶରେ ଜଣେ ସାଧବ ରହୁଥିଲେ। ତାଙ୍କର 7 ପୁଅ ଓ 7 ବୋହୂ ଥିଲେ। ସାଧବ ବଡ଼ 6 ବୋହୂଙ୍କୁ ବହୁତ ଆଦର ସ୍ନେହ କରେ, କିନ୍ତୁ ସାନ ବୋହୂକୁ ଆଦୌ ଭଲ ପାଏ ନାହିଁ। ଘରର ସବୁ କାର୍ଯ୍ୟ ସାନ ବୋହୂକୁ କରିବାକୁ ତାଗିଦ କରିଥାଏ। ସାନ ବୋହୂ ନିର୍ଦ୍ୱନ୍ଦ୍ୱରେ ଘରର ସବୁ କାର୍ଯ୍ୟ ସୁଚାରୁ ରୂପେ କରିଥାଏ। ଦିନେ ନାଗ ନାଗୁଣୀଙ୍କ 7 ପୁଅ ନଦୀରେ ଗଡ଼ିଶା ମାଛ ହୋଇ ଖେଳୁଥିଲେ। ସାଧବ ବୁଢ଼ା ସେଦିନ ନଦୀକୁ ଗାଧୋଇ ଯାଇଥିଲା ଓ ନଦୀରୁ ଏହି 7ଟି ମାଛ ଧରି ଆଣି ସାନ ବୋହୂକୁ ରୋଷେଇ କରିବାକୁ ଦେଲା। ସାନ ବୋହୂ ମାଛ ଗୁଡ଼ିକୁ ଦ୍ୱାରବନ୍ଧ ପାଖରେ ରଖିଦେଇ ରୋଷେଇ କରିବାକୁ ପାଶୋରି ଯାଇଥିଲା। 4-5 ଦିନ ପରେ ତାର ମାଛ କଥା ମନେ ପଡ଼ିଲା। ସେ ଯାଇ ଦେଖେ ତ ମାଛ ଗୁଡ଼ିକ ସାପ ଛୁଆ ପାଲଟି ଯାଇ ଖେଳୁଛନ୍ତି। ସାନ ବୋହୂ ସାପ ଛୁଆ ଗୁଡ଼ିକୁ ଆଣି ରୋଷେଇ ଘରେ ରଖିଲା ଓ ସେମାନଙ୍କୁ ଦୁଧ ଭାତ ଖାଇବାକୁ ଦେଇ ପୋଷିଲା। ଅଳ୍ପ ଦିନ ଭିତରେ ଛୁଆ ଗୁଡ଼ିକ ବଢ଼ିଗଲେ। ସାନ ବୋହୂ ସେମାନଙ୍କୁ ନେଇ ଗୋଟିଏ ଉଇ ହୁଙ୍କା ପାଖରେ ଛାଡ଼ି ଦେଇ ଆସିଲା। ସେହି ସାପ ଛୁଆ ଗୁଡ଼ିକ କ୍ରମେ ବଡ଼ ହୋଇଗଲେ ଓ ପାତାଳପୁରୀକୁ
निज बापा माँ नाग नागुणी पाखक चलीगले। नाग नागुणी हजि जाइथिबा छुआ मानंकु पाई बड़ आनंद हेले। छुआ माने तांकर पूर्व कथा ओ साधव सान बोहू कथा बापा माँ को कहिले। सान बोहू सेमानंकु पाली थिबारु ताकु सेमाने धर्म भौणी करिछंती बोली कहिले। किछि दिन अतिबाहित होइगला। दिने नाग छुआ मानंकर धर्म भौणी कथा मने पड़िला। सेमाने बहु प्रकार उपहार मान धरी धर्म भौणी साधव बोहू को संखलिबाकु आसिले। सान बोहू धर्म भाई मानंकु देखि बड़ खुशी हेला। नाग भाई माने धर्म भौणी को खुशी रे सवारी रे बसाई पातालपुर को नहीं गले। साधव बोहू पातालपुर रे महासुख रे रही कामे निज घर कथा भूली गले। दिने से पातालपुर रे गोटे घर खोली देखे तो सही घरे विषधर साप माने फा फा फुटकार करुछंती। नाग ओ नाग माँ पचारि जानिला जे एही फुटकार करुथुबा सर्प माने संसार रे अन्याय अनीति अनाचार करुथुबा लोक मानंकु दंशन करंती। सही सर्प मानंकु निष्ठार सहित पूजा कले सेमानंक ठारू बड़ लाभ करी मनुष्य सुख शांति धन जन गोप लक्ष्मी युक्त होइथाए। किछि दिन परे साधव बोहू को नाग भाई माने नाग लोकरु नहीं ता निज घरे छाड़ी दे आसिले। सान बोहू नाग लोकरे शुणी आसीथिबा कथा अनुजाई नाग मानंकर पूजा आरंभ कला। कार्तिक शुक्ल चतुर्थी दिन से नाग पूजन करिथिबारु सही दिन ठारू ये नाग पूजार प्रचलन होइछि। संतान ओ ऐश्वर्य प्राप्ति कामना करी महिला माने एही नाग चतुर्थी व्रत पालन करिथांती। साधारणतः किछि महिला एकत्रित होई एही व्रत को एक ओषा भावे पालन करिथांती। पूजारे अरुआ चाउल बिरी मुग चूना सहित छेना गुड़ घिओ नढ़िया मिसाई भोग प्रस्तुत करा जाए। ओसैती माने स्नान व नूतन वस्त्र परिधान करी पूजा स्थान को लिपि परिष्कार करी आस्थान प्रस्तुत करती। पुरोहित तंबा पितल सुना रूपा इत्यादि धातु निर्मित नाग मानंकु हलदी पानी रे गाधोई देई आस्थान रे नुआ लुगा ऊपर स्थापन करती। सर्प मानंकु फूल चंदन सिंदूर लगाई बेश करा जाए। आस्थान निकट रे उई हुंका खंडे रखी चंदन सिंदूर फूल देई सजाई दिया जाए। पुरोहित भोग लगाई नाग चतुर्थी महात्म्य पाठ करती। यही पूजा साधारणतः अपराह्न समय करा जाई थाए। केतेक स्थान रे यही पूजा उई हुंका पाखरे करा जाए। ओसैती माने अत्यंत निष्ठार सहित व्रत पालन करी नाग देवतांकु भक्ति निवेदन करिथांती। नाग चतुर्थी महात्म्य रे ये व्रतर पालन विधि और व्रतर फल विषय लेखा अछि। नाग चतुर्थी रे मानसिक स्वरूपे बहु व्यक्ति शिव मंदिर मानंकरे तंबा पितल सुना रूपा इत्यादि धातु निर्मित नाग शिवंकु लागि करी महामृत्युंजय मंत्र पाठ करिथांती। नाग पूजन पई आमर शास्त्र मानंकरे बहु मंत्र रहिछि। शास्त्र रे थिबा केते गोडिए नाग मानंकर नाम यथाक्रमे बासुकी पद्म महापद्म तक्षक कुलिक कर्कोटक शंख मणिभद्र ऐरावत धृतराष्ट्र प्रह्लाद इत्यादि। नागदेवता पूजारे मनुष्यर अकाल मृत्यु भय दूर हुए। गृहस्थर गृहर सर्वरिष्ट खंडन होई शांति विराजमान करे। मनुष्य अखंड सौभाग्य प्राप्त होई सर्वत्र विजय लाभ करिथाए। आसंतु एही नाग चतुर्थीर पवित्र दिन रे नाग देवतांकु प्रार्थना करी आशीर्वाद कामना करिबा। ओं भुजंगे साय विद्महे सर्पराजाय धीमहि तन्नो नाग प्रचोदयात्।